ສະບາຍດີພີ່ນ້ອງ ລ່າສຸດຕໍ່ໄປຊົ່ວໂມງກວ່າພີ່ນ້ອງເອີຍ ຍັງບໍ່ທັນຢຸດເກັບຢູ່ເດີ ປິດເຄື່ອງສຽງແລ້ວ ມັນເກັບບໍ່ໄຫວແລ້ວ ເມື່ອຍ ເມື່ອຍແລ້ວພີ່ນ້ອງເອີຍ ເມື່ອຍແລ້ວ ເມື່ອຍເກັບແລ້ວ ເລີຍປິດເຄື່ອງສຽງ ເມື່ອຍແລ້ວ ຍາວແລ້ວ. ມັນຍັງມີມາຄຸບໆຢູ່ເນາະ. ຄົນນ້ອຍກໍຍັງບໍ່ທັນນອນ ຄືໄປນອນຊິຫຼັບແລ້ວນົມເບິດ ກັບລົງມາໃໝ່ອີກ ມາເບິ່ງເອື້ອຍໃໝ່. ຢ່າໄປເດີທ່ານເດີ ໝົດແດງເດີ. ໄດ້ບໍ່ຫຼາຍເນາະ ປະມານ 20 ໂຕ. ມາ 20 ໂຕພຸ້ນລະວ່າ. ນີ້ ຢູ່ນີ້ປະມານ 2 ໂລຢູ່ນີ້ ມາເຮັດລູກບໍ່ຈັບ ຢູ່ນີ້ປະມານ 2 ໂລພີ່ນ້ອງ ປິດໄວ້ລູກ ປິດໄວ້ພໍນະ ນີ້ປະມານ 2 ໂລຢູ່ນີ້ ປິດໄວ້. 900 ຫຍັງ? 900 ໂຕ. ຕິກນີ້ປະມານ 2 ໂລເນາະ ດຽວເບິ່ງຕິກນີ້ພີ່ນ້ອງ ຕິກນີ້ກໍປະມານບໍ່ຫຼາຍປານໃດ ຕິກນີ້ກໍບໍ່ຫຼາຍປານໃດພີ່ນ້ອງເອີຍ ປະມານ 3 ໂລ ປະມານ 3 ໂລພີ່ນ້ອງເອີຍ. ຊ່ຳນີ້ນະ ແມງຊອນສົດໆ ໃຜຢາກອຸດໜູນກໍອຸດໜູນເດີ ເຮົາຂາຍໂລລະ 80 ບາດ. ເຂົາຂາຍບໍ່? ເຂົາຂາຍໂລ 80 ບາດ ເຮົາກໍຂາຍໂລລະ 80 ບາດຄືກັນ. ອຸດໜູນໄດ້ບໍ່? ອຸດໜູນໄດ້ ພໍໄດ້ປັນເດັກນ້ອຍ ຊື້ຂະໜົມ ໄປໂຮງຮຽນ ໃຜຊິອຸດໜູນຊ່ອຍກໍອຸດໜູນໄດ້ ທັກກັນເຂົ້າມາເນາະ ເພາະວ່າມັນກໍຫາກິນຍາກເດ້ແມງອັນນີ້ ມັນບໍ່ຄ່ອຍມີແລ້ວ ແຖວເຮົາມັນບໍ່ມີໃຜຕໍ່ ເຮົາກໍເລີຍລອງຕໍ່ໃສ່ເຄື່ອງສຽງຕົວນີ້ລະນີ້ ຕູ້ສອງໜ່ວຍນີ້ແຫຼະ ເພາະວ່າລ້າງມາຈົນວ່າເກັບບໍ່ຫວາດບໍ່ໄຫວແລ້ວ ຢຸດແລ້ວຕອນນີ້ ເກັບເບິດກໍຊິພາກັນເຂົ້ານອນແລ້ວ. ຢ່າໄປຈົກລູກ ຢ່າໄປຈົກ. ທາງຫຼັງກໍບໍ່ຮູ້ນີ້ ແຊວໆຢູ່ນີ້ ຈົກ ຮະ ອັນນີ້ປະມານ ປິດເຄື່ອງສຽງ ຄັນບໍ່ປິດກໍຢູ່ເບິດຄືນເດ້ພີ່ນ້ອງ ຫຼັງລະລຶດມານີ້. ໝົດໄວກິນເມື່ອຍ ໄວ້ກິນມື້ໜ້າແດ່ ມື້ໃໝ່ອີກ ຈັກຊິແມ່ນຫຼັງເອົາ ຢ່າຮຸບລູກ ຢ່າຮຸບ. ນັ່ງເກັບເອົາຢູ່ໝ່ອງເກົ່າ ເກັບເອົາຢູ່ ມື້ຕຳອິດຕະກີ້ນະ ໂອ້ຍ ແລ່ນຫັ້ນແລ່ນນີ້. ມື້ນີ້ມັນງຽບຄັກແຫຼະ ສຽງມັນດັງໄກ ມັນມາແຕ່ໄກ ໜອງໃຜເຂົາກໍມາ ໜອງເຂົາກໍມາ ພຸ້ນ ໜອງໄກໆ ຫຼັງມາຄຸບໆເນາະ. ໄດ້ປະມານ 5 ໂລແຫຼະພີ່ນ້ອງເອີຍ ບໍ່ຫຼາຍປານໃດ. ອຸດໜູນໄດ້ເດີ ອຸດໜູນໄດ້ເດີ ຊື້ຂະໜົມນ້ອງນາຊາກັບນ້ອງເນີຍ ໄປກິນໂຮງຮຽນ ຄຳນ້ອຍນຳ ພໍໄດ້ຊື້. ໂອ້ຍ ບັກຫຳ ເອົາໃສ່ ກໍໄດ້ປັນກັນ. ຢາກໄດ້ແບບຂົ້ວກໍຂົ້ວໃຫ້ໄດ້ ຢາກໄດ້ແບບສົດກໍໃຫ້ໄດ້ພີ່ນ້ອງເອີຍ ໄດ້ເບິດ. ຫຼືວ່າຜູ້ໃດເບິ່ງຄລິບແຖວໃກ້ໆນີ້ ແຖວໝູ່ບ້ານນີ້ກໍຢາກໄດ້ກໍຕິດຕໍ່ມາ ດຽວຈະສົ່ງໃຫ້ ໂລລະ 50 ພັນ ເປັນເງິນກີບກໍໄດ້ 50 ພັນ. ແມງກີຊອນສົດໆ ຕຸ້ຍໆ ອ້ວນໆ ແຊບໆຕິ ກິນແລ້ວປອດໄພ ຂົ້ວກິນກັບເຂົ້າແຊບໆ. ຈັບເຮົາໜ້ອຍ ຈັບ ຈັບ. ໂອ້ ເຮົາໜ້ອຍຈັບໄດ້ແລ້ວ ໂອ້ ເອົາໄວ້ ເອົາ ຈັບໃຫ້ມັນໄດ້ແລ້ວ ແມ່ນໄດ້. ປ້າເຮົາເອງລະວ່າ ປ້າເຊີ ເອີ ໄປ ເອົາໄປ ກິໂລບໍ່ ເອົາບໍ່ທຽບລະວ່າ ບໍ່ທຽບຢູ່ແລ້ວ ເລື່ອງມັນເລື່ອງແຊບ ແຊບ ເອົາໃສ່ລູກ. ກິໂລມັນມີຍາມແລ້ງເນາະ ເອີ ຍາມຝົນ ອັນນີ້ເພິ່ນມີຍາມແລ້ງ ເຕັມກຳເລີຍ. ອັນນີ້ຊະ ມຸດຂີ້ມຸດດາກເຈົ້າໄປຍ່າງອອກ. ເອົາໜ້ອຍ ປ້າ ປ້າ ໄປແລ້ວພຸ້ນ. ໂອກາດເຈົ້າບໍ່ໄດ້ເບິ່ງໂທລະທັດ ມັນມ່ວນເກີນ. ເອີ ເຮົາກໍມ່ວນ. ເອົາໄປມານັ່ງ ເກັບ ບໍ່ຫຼາຍ. ເອົາແມ່ມາຊື້ນະຮະ ເອົາແມ່ ປັບປັບ ເບິ່ງໃຫຍ່ນະຮະ ເປົາ ເບິ່ງດູ ໂຕມັນ ຕຸ້ຍໆ ໃຫຍ່ໆ ເລີຍ. ໂລລະ 50 ພັນ ໂລລະ 80 ບາດ. ມາກໍມານອນເຝົ້າ. ຕອນນີ້ກໍ 21 ໂມງແລ້ວພີ່ນ້ອງ 21 ໂມງ ທີມງານສະໝຸນເຮົາກໍເມື່ອຍແລ້ວ ນອນເບິດແລ້ວ ຍັງເຫຼືອແຕ່ປຸ້ຍກັບລູກນີ້ ສູ້ເປັນສູ້ ກິນເປັນກິນອີກ. ເຮົາຈັບໄດ້ຢູ່ ເພິ່ນວ່າຢາກນອນແລ້ວ ຊິນອນຊິຫຼັບ ກັບມາຈັບແມງຈີຊອນອີກໝໍໜຶ່ງ ກັບໄປບັດນີ້ຄືຊິຫຼັບບັດນີ້. ເອົາແມ່ ໃສ່ໂຕບັກໃຫຍ່ໆ ເອີຍ ໄປມາແຕ່ເທື່ອບັດນີ້. ເຄີຍເຫັນຢູ່ບໍ່ພີ່ນ້ອງ? ເຮົາບໍ່ເຄີຍໄດ້ຫຼາຍຊ່ຳນີ້ຈັກເທື່ອ ພາແຕ່ຕໍ່ມາ ຮອບນີ້ຖືວ່າສຸດໆເລີຍ ທີ່ເຄີຍໄດ້ມາ ພາແຕ່ເກີດມາບໍ່ເຄີຍໄດ້ຫຼາຍ ບໍ່ເຄີຍໄດ້ຊ່ຳກະຕິກນີ້ກະຈັກເທື່ອ ເບິດ ໄດ້ສອງກະຕິກເດ້ມື້ນີ້ພີ່ນ້ອງເອີຍ ສອງກະຕິກປະມານ 5 ໂລນີ້ແຫຼະ ອັນ 4 ໂລ 5 ໂລນີ້ແຫຼະ ບໍ່ຫຼາຍປານໃດດອກ. ອອກລູກ ອອກ ອອກ ກັນໝົດ ຫາມາພີ້ຫາ ມາເກັບກັນເລີຍ ສົດໆ ສົດ ໆ ເອົາມາອັດໃຫ້ຂ້ອຍແດ່ແມ່ຫຳ ເອົາມາອັດລູກ ມາອັດ ເອົາມາຍັງຄາກະຕິກນະ ມາອັດເລີຍ. ເພງຢຸດແລ້ວຍັງມາບໍ່ຖອຍເດ້ພີ່ນ້ອງເອີຍ ພັບ ພັບມາຢູ່ ເກັບໄປລູກ ເກັບມາ ຄຸບມັນ ຄຸບ ໂອ້ ໄວໆ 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 ຈັບມັນ ຄຸບໂລດ ມືນະ ປັບເອົາໂລດ. ນີ້ຄຸບເອົາແບບນີ້ ຄຸບ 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 ນະ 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 ເກັບມາ ນີ້ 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 ເຕັມກຳ ເຕັມກຳພຸ້ນ ມັນໄປມາແຕ່ພື້ນຕຽງໄດ້ນີ້ ນັ່ງເກັບເອົາຢູ່ນີ້ນະ ນັ່ງເກັບເອົານີ້ນະ ດຽວຂຶ້ນໄປເລືອກ 5 ໂລ 5 ໂລ ພີ່ນ້ອງ ມື້ນີ້ບໍ່ໄດ້ບໍ່ຫຼາຍດອກ ເມື່ອຍແລ້ວ 5 ໂລ 5 ໂລ ຈັກເອົາ ຈັກເອົາ ເມື່ອຍເຈັບ ເຈັບແອວ. ເປັນກິດຈະກຳທີ່ວ່າມ່ວນພີ່ນ້ອງເອີຍ ບໍ່ເຄີຍອັນປັ່ນຈັກເທື່ອເນາະ ເຮົາຢູ່ກາງທົ່ງນາມັນກໍແນວນີ້ແຫຼະພີ່ນ້ອງເອີຍ ມັນກໍມີແນວເກັບ ມີແນວກິນ ຕໍ່ກັບມັນມາທົ່ວສາລະທິດ ໜອງເຂົາທາງນັ້ນ ໜອງເຮົາທາງນີ້ ໜອງຂ້າງເຮືອນທາງນັ້ນ ແລ້ວກໍໜອງທາງນັ້ນ ມາເບິດພີ່ນ້ອງເອີຍ ເຂົ້າມາທົ່ວສາລະທິດເລີຍ ແຕ່ກີ້ຊື້ເຂົາກິນໂອ້ຍ ມື້ນີ້ບໍ່ໄດ້ຊື້ແລ້ວ ປະກາດຂາຍທັນທີເລີຍ ກິນບໍ່ເບິດ. ໄດ້ບໍ່ລູກ? ອີຫຍັງມັນມຸດ ມຸດ ແມງຈີຊອນ ມັນອອກແລ້ວລູກ ມັນອອກແລ້ວ ມັນບິນມາເຂົ້າຄອກຫຳບໍ່? ໂອ້ຍ ໄປຈັບຄໍຄົນ ມັນຊ້ອນດຸດເພິ່ນ ໂອ້ຍ ເພື່ອຈະລົງໃສ່ໄດ້ລູກເອີຍ ຂະໜາດເຮົາຍັງເຈັບ ເພິ່ນໄຄເພິ່ນປ້າບ ຫຼາຍໂຕ ໃນໃສ ອີຫຍັງ ອີຫຍັງ ແມງອີຫຍັງລູກ ບອກພໍ່ລຸງດູ ແມງຫຍັງ ມາເບິ່ງດູລູກ ໄປເບິ່ງ ໄປເບິ່ງລູກ ຢ່າເຂົ້າມານຳ ແມງຫຍັງ ແມງຫຍັງ ແມງຫຍັງຫາມ ຊື່ແມງໃດ ແມງຫຍັງຫາມ ແມງຫຍັງ ແມງຈີຊອນ ຖິ້ມໄວ້ ຮູ້ຈັກເບິດເດີ ປິດໄວ້ບັດນີ້ລູກ ປິດໄວ້ ເອື້ອຍຫຍັງນີ້ ເອື້ອຍຫຍັງ ເອື້ອຍຈ້າ ພູດເອື້ອຍຊາຍ ພູດເອື້ອຍເນີຍເດ້ ໃຊ່ເອື້ອຍເນີຍເດ້ ເອົາໃສ່ລູກ ເອື້ອຍຫຍັງນີ້ ວ່າເອື້ອຍຫຍັງນີ້ ເອື້ອຍຫຍັງ ພູດເດ້ ອັນນີ້ ເອື້ອຍນີ້ ເອື້ອຍນີ້ ເອື້ອຍຫຍັງເກາະ ອາປ້າ ເອື້ອຍຫຍັງນີ້ ເອື້ອຍເນີຍ ເອື້ອຍ ເພງປິດເປັນ ຢາກວ່າເກືອບ 10 ນາທີ ຍັງບໍ່ເບິດຢູ່. ໝໍນ້ອຍໆນີ້ເມື່ອຍກັນແລ້ວ ມາຫຼິ້ນກັບຕຸກແລ້ວບາດນີ້ ເມື່ອຍກິນແລ້ວ. ເບິ່ງດູທ້ອງ ເບິ່ງດູພີ່ນ້ອງ ເບິ່ງດູທ້ອງນະ. ປໍ ຖ້າກິນແມງຈີຊອນກໍເດັກກະດໍ ປໍ ມັນກິນອັນໃດກໍເດັກກະດໍແທ້ເຮີ. ອຸ້ຍ ແມງຈີຊອນດິນ ໂອ້ຍ ແມງຈີຊອນດິນນະ. ມາລູກມາ ບໍ່ຫຼິ້ນນ້ຳ ມັນເດິກແລ້ວ ມາເດີ ມາເດີ. ໂອ້ຍ ມັນຊິເຈັບ ມັນບໍ່ເຈັບແລ້ວ ມັນໃຫຍ່ແລ້ວ ມັນບໍ່ເຈັບງ່າຍໆ ມັນໃຫຍ່ແລ້ວ ມັນເຈັບ ມັນໃຫຍ່ແລ້ວ ມັນບໍ່ເຈັບ ເຈັບ. ເກັບ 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 ເກັບເບິດແລ້ວກໍຂຶ້ນນອນ ນຶກໜ້ອຍ ເກັບຊ່ອຍກັນແລ້ວ ໃຫ້ມັນເບິດແລ້ວຂຶ້ນນອນ ກະເທີນໄດ້ມາແລ້ວ. ອີ່ມແຮງ. ໄປ ຈະອອກມາຫາແມ່ ໄປພຸ້ນ ໄປພຸ້ນ. ມາພີ້ເຮຍ ຮະ ມາພີ້ເຮຍ. ກິນບໍ່ເລືອກອີກ ປຸ້ຍ. ພໍ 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 ເສື້ອປຽກບໍ່ໄດ້ ໄປ ໄປ ເອົາຄືນ. ໂອ້ຍ ໂອ້ຍ ມາ. ຢ່າໄປກັດນັ້ນ ຂີ້ດື້ນະ ລົງ ລົງ ຂີ້ດື້ນະ. ຫາກັດ ໂອ້ຍ ມັນກິນກັນ. ປິດລະດູພີ່ນ້ອງ ປິດມື້ນີ້ ປານນັ້ນຍັງບິນສະໜັ່ນຢູ່. ເຮີ້ຍ ໄປໃສ່ລ້າງມືເດີລູກ. ຂຶ້ນໄປໃສ່ຊາມເບິ່ງ ໃສ່ຊາມ ເທລົງໃສ່ຊາມ. ເອົາກ່ອນ ຍັງມາຢູ່ ບໍ່ຫຼິ້ນລູກ ບໍ່ຫຼິ້ນ ໄປຂຶ້ນກິນໝາກໂພດໄປ. ກິນໝາກໂພດເດີລູກເດີ ໄປຂຶ້ນກິນໂພດ ແລ່ນໄປ ມັນມີຫຍັງເຮົາໄປເປັ່ງນ້ຳ. ໄປ ເຂົາຂຶ້ນກິນໝາກໂພດບົນປ່າລະພຸ້ນ ໄປ ໄປ ໄປປ່າລະ ມາ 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 ອຸ້ຍ ຫຼານກໍໄດ້ ໄປ ຖິ້ມອັນນີ້ ຖິ້ມໄວ້ກະຕຸກນະ ຖິ້ມໄວ້ແລ້ວ ບູ ຍັງຍົວໆຢູ່. ດຽວໄປສະຫຼຸບຢູ່ກະຊາມໃຫຍ່ພີ່ນ້ອງ ໄດ້ຫຼາຍເທົ່າໃດ. ອ້າວ ບໍ່ໄດ້ໄປຈີຊ້ອນໃສ່ກະຕຸກບາດນີ້ ໃຜ ໝໍ້ນ້ອຍໆແລ້ວ. ເອົາເກັບມາໜ້ອຍແມ່ ນີ້ມັນມາແລ້ວລູກນີ້ ເກັບໃສ່ນີ້ ເກັບເອົາ ນີ້ຕົວນີ້ ມາກະຕຸກໃຫ້ຫຳນະ ເອົາເກັບໄດ້ ໄປຖອກອອກຫຳໜ້ອຍເອີຍ. ນີ້ ນີ້ ໂອ້ຍ ຊິໄປເລີຍ ມືກຳບໍ່ຢາກໄດ້ນີ້ ຜູ້ທາງໜ້ານະ ອີຫຍັງເກາະ ປ້າມາຂຶ້ນກິນໝາກ ໂອ້ຍເນາະ ໂອ້ ໂອ້ ຂຶ້ນເດ້ ມັນຍັງຫຼາຍແທ້ ຍັງບິນຢູ່. ເພງຈົບ ແຕ່ເມື່ອກີ້ຊ້ອນຍັງບໍ່ຈົບ. ຕຸ້ຍໆ ຢ່າສັ່ນລູກ ເອົາໄປໃຫ້ແມ່ ເອົາໄປໃຫ້ແມ່ ໄປເທໃຫ້ແມ່ນະ. ກິນໝາກກະໂພດ ກິນໝາກກະໂພດເດີປ້າລຸງເດີ. ຈະໄດ້ກໍຂອບໃຈນ້ອງສາວຄົນສວຍເນາະ ຊື້ກະໂພດໃຫ້. ລ່ຳລວຍເງິນທອງເດີ ໂຊກໆໝານໆ. ແຊບເລີຍ. ສະຫຼຸບນຳກັນພີ່ນ້ອງ ໂລໜຶ່ງປະມານນີ້ແຫຼະ. ຕັກນ້ຳມາໃສ່ດູ ຊິບິນ ຊິບິນອອກ. ເອົາບໍ່ ໂອ້ໜຶ່ງ ໄດ້ບໍ່ຫຼາຍປານໃດພີ່ນ້ອງ ປະມານ 2 ໂລຢູ່. ພໍ່ ໄຂ່ຍັງບໍ່ແດງໆເລີຍເນາະ ບໍ່ ໄຂ່ຍັງບໍ່ປະດາ. ຄອກງົວເຂົາ ຄອກງົວເຂົາ. ກະຕິກແລກພີ່ນ້ອງ ມາດູກະຕິກນີ້ ເອົາມາດູ. ໄຂ່ເຍືອງບໍ່ນະ? ກິນແລ້ວບໍ່ບັກໂພດນະ? ເອົາລະ ພາສາຫ້ອງເອົານ້ອງແດ່ໄປ ກົງໄວ້ກ່ອນຂ້າວໂພດນະ. ເບິດແລ້ວນີ້ ກະຕິກດຽວເບິດຄັນນີ້ ສອງກະຕິກເບິດເທົ່ານີ້. ຄືໄດ້ນ້ອຍແທ້ ເອົາມາຊິຕົວະ ມາຊິລ້າງກ່ອນ ລ້າງໃສ່ຍັງໄວ້ ເອົາໃຫຍ່ກ່ອນເນາະ. ຕັກນ້ຳໃສ່ກະຊາມມາໄວ້ລູກ ກ່ອນເທື່ອໜ້ອຍນະ. ຕັກນ້ຳມາເລີຍ ແປ້ງນ້ຳຊະກ່ອນ ເອີຍ ແປ້ງນ້ຳໃສ່ໄຫນະ. ແຄ່ກະຕິກນ້ອຍເດ້ນີ້ເນາະ ຕິກດຽວເນາະ ປະມານ 2 ໂລ. ເມື່ອຍເຈັບ. ບໍ່ໄປ ບໍ່ໄປ ຫາ ຫາພີ່ ຫາພີ່ ໂອ້ຍ ຄ່ອຍໆ ຄ່ອຍໆ ນະ ເບິ່ງ ຢືນເບິ່ງຊື່ໆ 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 ບໍ່ຕ້ອງເຂົ້າມາ. ມັນຮ້ອນເດີ. ໄປຂຶ້ນນອນພຸ້ນນະລູກ ໄປຂຶ້ນນອນ ເດິກແລ້ວປະ. ເປີດລົງເລີຍເນຍ ຕັກໃສ່ກະຊາມໃຫ້ໃໝ່. ນີ້ຊອນງາມເລີຍເນາະ. ເກັບຊ່ອຍກັນຫຼາຍຄົນເນາະ. ເບິດແລ້ວບໍ່ເນີຍ ຂ້າວໂພດເຈົ້າ? ເບິດແລ້ວ. ຂ້າວໂພດຂາວບໍ່ສຸກ ອັນແກ່ກ່ອນ ເຮັດຫຍັງບັດນີ້? ມາຕິກໃຫຍ່ລົງບັດນີ້. ບໍ່ ເທຂຶ້ນກ່ອນ. ເອີຍ ຕັກມາໃໝ່ເລີຍ. ຕິກໃຫຍ່ຊິລົງ. ໃສ່ໃຫຍ່ຊິລົງ. ເຈົ້າບໍ່ຕ້ອງຊ່ອຍຂ້ອຍໄດ້ບໍ່ລູກ? ພໍແລ້ວລູກ ພໍແລ້ວ ບໍ່ຊ່ອຍແມ່ກໍຢ່າ. ຕາມມາເອົານ້ອງໄປແດ່ລູກຊາຍເອີຍ. ມາ ມາເບິ່ງ ໄປເຕັ້ນກັບເຕັ້ນຢູ່ນີ້. ເອື້ອຍບໍ່ໄດ້ຕົວະໃດ໋ ເອື້ອຍເວົ້າອີ່ຫຼີໄດ໋ເນີຍ. ມາ ມາ ມາເຊື່ອໃສ່ກັນນີ້. ໄປ ຄົນທີ່ລົງມາ ໄປຫັ້ນວະ. ໄປ ອອກ ອອກໄປ. ໄປ ໄປເຕັ້ນ ມາແມ່ອຸ້ມ ມາ ມາ ໄປ ໄປແມ່ອຸ້ມ ໄປເຕັ້ນ ໄປ ມາ ໄປເຕັ້ນນຳກັນ ໄປ ອາລີ. ຖັງທີສອງ. ໂອ້ຍ ແມ່ຊິຊ້ອນຕາຍ. ກໍບອກ ເອີ ເບິ່ງເດີ ຊິເຊົາໃຫ້ເບິ່ງ. ຕົວນີ້ງາມເນາະ ງາມ ງາມເບິດທຸກອັນ. ປິດໄດ້ແລ້ວແມ່ເອີຍ ປິດໄດ້ຫັ້ນນະ ປິດໄດ້ກ່ອນ ໃຫ້ໄປອາບ. ໃຄແຕ່ມັນເລືອກບໍ່ຍາກ ຄືເບິດທັງມວນໄດ້ຊັ້ນແມ່ນແຫຼະພີ່ນ້ອງເອີຍ. ປາແຕ່ເກີດໄດ້ໃຫຍ່ມາບໍ່ເຄີຍໄດ້ຊັ້ນປານນີ້ຈັກເທື່ອ. ພໍ້ກັນໃໝ່ເດີພີ່ນ້ອງເດີ ຂອບຄຸນຫຼາຍໆທີ່ມາຮັບຊົມເນາະ. ໄດ້ກໍຝາກອຸດໜູນແດ່ເດີ ຜູ້ໃດຊິອຸດໜູນຊ່ອຍກໍໄດ້ ໂລລະ 80 ບາດພີ່ນ້ອງເອີຍ. 50,000 ກີບ ກີບກໍ 50,000.